ມົນປ່າໄພບ້ານດົງຫຼວງ ຕອນທີ 2 ເປີດປິດສະໜາໝູ່ບ້ານລ້າງ. ຄຳສີກັບໄອ້ໝັ້ນຢືນໂຕແຂງທື່ຢູ່ໃນຫ້ອງມືດສະຫຼົວ, ສາຍຕາຈ້ອງໄປຍັງຕຸກກະຕາໂຕໜຶ່ງ ທີ່ຄ່ອຍໆຂະຫຍັບລຸກຂຶ້ນຈາກພື້ນ. ສຽງຫົວເລາະແຫຼມຂອງຕຸກກະຕາດັງກ້ອງໄປທົ່ວຫ້ອງ ຈົນເຮັດໃຫ້ທັງສອງຂົນຫົວລຸກໄປເບິດ. ຄຳສີ ເຈົ້າວ່າຊິເຮັດຈັ່ງໃດດີ? ຂ້ອຍຢ້ານຊິຕາຍຢູ່ແລ້ວເດ້. ອ້າຍໝານກະຊິບສຽງສັ່ນ. ຢ່າຟ້າວແຕກຕື່ນເດີອ້າຍ, ມັນອາດຊິແຄ່ຂູ່ເຮົາໃຫ້ຢ້ານຊື່ໆດອກ. ຄຳສີພະຍາຍາມປອບໃຈເຈົ້າຂອງກັບອ້າຍໝານໄປພ້ອມກັນ. ແຕ່ທັນໃດນັ້ນ ຕຸກກະຕາໂຕນັ້ນກໍຢືນຂຶ້ນ ຈ້ອງຂະເໝງມາທີ່ພວກເຂົາດ້ວຍສາຍຕາທີ່ເປັ່ງແສງແວວວັບ. ສຽງຫົວເລາະງຽບລົງກະທັນຫັນ, ກາຍເປັນຄວາມງຽບງັນທີ່ເປັນຕາຢ້ານກວ່າເກົ່າ. ເຈົ້າມາເຮັດອີ່ຫຍັງໝ່ອງນີ້ມະນຸດ? ສຽງແຫຼມເລັກຂອງຕຸກກະຕາເວົ້າຂຶ້ນ, ເຮັດໃຫ້ທັງສອງສະດຸ້ງເຮືອກອີກເທື່ອ. ພວກຂ້ອຍມາເພື່ອປົດປ່ອຍວິນຍານຂອງທ້າວຄຳແສນ ຈາກມົນດຳທີ່ຖືກຂັງໄວ້, ບໍ່ໄດ້ມາທຳຮ້າຍຜູ້ໃດດອກ. ຄຳສີຕອບດ້ວຍນ້ຳສຽງໝັ້ນຄົງ, ແຕ່ແຝງໄປດ້ວຍຄວາມຫວາດລະແວງ. ທ້າວຄຳແສນ ມັນບໍ່ມີທາງຖືກປົດປ່ອຍໄດ້ດອກ. ຕຸກກະຕາເວົ້າຂຶ້ນດ້ວຍນ້ຳສຽງທີ່ແຝງໄປດ້ວຍຄວາມໂກດກ້ຽວ. ເຮົາບໍ່ແມ່ນສັດຕູຂອງເຈົ້າດອກ, ເຮົາມາດ້ວຍເຈດຕະນາດີ. ຊ່ອຍບອກເຮົາແດ່ວ່າຊິເຮັດຈັ່ງໃດ ຈັ່ງຊິປ່ອຍໃຫ້ທ້າວຄຳແສນເປັນອິດສະຫຼະໄດ້? ຄຳສີຖາມຕໍ່ຢ່າງພະຍາຍາມເຈລະຈາ. ຕຸກກະຕາຫົວເລາະສຽງດັງອີກເທື່ອ ກ່ອນທີ່ຈະຊີ້ມືໄປທີ່ຕູ້ໄມ້ເກົ່າໆທີ່ຢູ່ມຸມຫ້ອງ. ໃນຕູ້ນັ້ນມີຂອງສຳຄັນຢູ່, ເຈົ້າຕ້ອງໄຂປິດສະໜາໃຫ້ໄດ້ເສຍກ່ອນ, ຂ້ອຍຈັ່ງຊິປ່ອຍທ້າວຄຳແສນ. ຕຸກກະຕາເວົ້າສຽງແຫຼມ. ຄຳສີກັບອ້າຍໝານຫັນໄປເບິ່ງຕູ້ໄມ້ດ້ວຍຄວາມລັງເລ ກ່ອນຊິຍ່າງເຂົ້າໄປເປີດຕູ້ຢ່າງລະມັດລະວັງ. ທັນໃດນັ້ນ ທັງຄູ່ກໍຕົກໃຈທີ່ເຫັນຫົວກະໂຫຼກມະນຸດວາງຢູ່ເທິງຜ້າແດງ, ຂ້າງໆມີກະດາດເກົ່າໆຂຽນຂໍ້ຄວາມໄວ້ວ່າ ຄວາມລັບທີ່ຊ່ອນຢູ່ໃຕ້ດິນ ຄືກຸນແຈແຫ່ງການປົດປ່ອຍ. ມັນໝາຍຄວາມວ່າຈັ່ງໃດນໍ ອ້າຍໝານ? ຄຳສີຖາມສຽງສັ່ນ. ບໍ່ແມ່ນວ່າມັນມີຂອງບາງຢ່າງຝັງຢູ່ໃຕ້ພື້ນດິນໃນບ້ານນີ້ບໍ? ອ້າຍໝານຕອບຢ່າງບໍ່ແນ່ໃຈ. ເຈົ້າຄິດຖືກແລ້ວ ອ້າຍໝານ, ເຮົາຕ້ອງຫາໃຫ້ເຈີດຽວນີ້. ຄຳສີເວົ້າຂຶ້ນດ້ວຍຄວາມກະຕືລືລົ້ນ. ທັງສອງຈັ່ງຟ້າວຫາຮ່ອງຮອຍທີ່ອາດເປັນໝ່ອງຝັງຢູ່ໃຕ້ດິນ. ຫຼັງຈາກຄົ້ນຫາຢູ່ສັກພັກ, ຄຳສີກໍສັງເກດເຫັນແຜ່ນໄມ້ເກົ່າໆແຜ່ນໜຶ່ງ. ເຂົາຟ້າວດຶງແຜ່ນໄມ້ອອກມາ ເຜີຍໃຫ້ເຫັນຫຼຸມນ້ອຍໆຂ້າງລ່າງ. ອ້າຍໝານ, ຂ້ອຍເຈີແລ້ວ! ຄຳສີຕະໂກນຂຶ້ນດ້ວຍຄວາມດີໃຈ. ແຕ່ຍັງບໍ່ທັນທີ່ທັງສອງຈະທັນຕັ້ງໂຕດີ, ສຽງຫົວເລາະແຫຼມເລັກຂອງຕຸກກະຕາກະດັງກ້ອງໄປທົ່ວຫ້ອງອີກເທື່ອ. ເທື່ອນີ້ມາພ້ອມກັບສຽງເຄາະພື້ນໄມ້ດັງຕຶງຕັງ ຕຶງຕັງຢູ່ຮອບໂຕທັງສອງຢ່າງໜ້າກົວ. ເຮີ້ຍ! ຄຳສີ, ມັນເລີ່ມອີກແລ້ວ! ອ້າຍໝານຮ້ອງສຽງດັງດ້ວຍຄວາມຕົກໃຈ. ຟ້າວຂຸດເລັວເຂົ້າອ້າຍໝານ, ບໍ່ຈັ່ງຊັ້ນເຮົາຊິບໍ່ລອດຈາກໝ່ອງນີ້ແທ້. ຄຳສີຮ້ອງຂຶ້ນຢ່າງເລັ່ງລີບ. ທັງສອງຊ່ອຍກັນຂຸດພື້ນດິນໃຕ້ຫຼຸມຢ່າງລວດເລັວ, ຈົນກະທັ່ງພໍ້ກ່ອງໄມ້ນ້ອຍໆກ່ອງໜຶ່ງ. ຄຳສີຟ້າວເປີດຢ່າງລະມັດລະວັງ. ພາຍໃນມີຕຸກກະຕາໂຕນ້ອຍໆອີກໂຕ, ພ້ອມກັບຂໍ້ຄວາມວ່າ ເຜົາຕຸກກະຕາໂຕນີ້ ຈັ່ງຊິປົດປ່ອຍວິນຍານທີ່ຖືກຂັງໄວ້. ທັນທີທີ່ຂໍ້ຄວາມຖືກອ່ານ, ຕຸກກະຕາຜີສິງທີ່ຢືນຢູ່ກາງຫ້ອງກໍຮ້ອງຂຶ້ນດ້ວຍສຽງຫຼົງ, ສະແດງຄວາມກ້ຽວໂກດ, ພ້ອມກັບເຄື່ອນທີ່ເຂົ້າມາໃກ້ພວກເຂົາຢ່າງລວດເລັວ. ເຜົາມັນດຽວນີ້ ຄຳສີ ມັນກຳລັງມາເຖິງເຮົາແລ້ວ. ອ້າຍໝານຮ້ອງຂຶ້ນສຸດສຽງ. ຄຳສີຟ້າວຈຸດຕະກຽງໄຟເກົ່າໆ ກ່ອນຊິໂຍນຕຸກກະຕາລົງໄປໃນໄຟ. ທັນທີທີ່ຕຸກກະຕາໄໝ້, ສຽງຮ້ອງຂອງຕຸກກະຕາຜີສິງກໍດັງຂຶ້ນຢ່າງເຈັບປວດ, ກ່ອນຊິຄ່ອຍໆຈາງຫາຍໄປພ້ອມກັບຮ່າງຂອງມັນທີ່ລົ້ມລົງ. ຄວາມງຽບສະຫງັດເຂົ້າປົກຄຸມຫ້ອງອີກເທື່ອ, ແຕ່ທັງສອງຍັງຄົງຫອບຫາຍໃຈດ້ວຍຄວາມເມື່ອຍ ແລະ ຕົກໃຈຈາກເຫດການທີ່ເພິ່ງຜ່ານມາ. ຄຳສີເອີຍ, ຂ້ອຍບໍ່ຢາກມາເຈີເລື່ອງແບບນີ້ອີກແລ້ວເດີ້. ອ້າຍໝານຖອນຫາຍໃຈຢ່າງແຮງ. ເອົາເຖາະອ້າຍ, ຢ່າງໜ້ອຍເຮົາກໍຜ່ານມັນມາໄດ້ແລ້ວ. ເທື່ອນີ້ກໍເຫຼືອແຄ່ໄປບອກເຖົ້າຄຳແສນ. ຄຳສີເວົ້າຢ່າງໂລ່ງອົກ. ຂະນະທີ່ພວກເຂົາກຳລັງຍ່າງອອກຈາກບ້ານ, ສຽງຫົວເລາະຄ່ອຍໆຂອງຕຸກກະຕາກໍດັງຂຶ້ນອີກເທື່ອຈາກມຸມຫ້ອງ, ເຮັດໃຫ້ທັງສອງສະດຸ້ງເຮືອກດ້ວຍຄວາມຕົກໃຈອີກເທື່ອ. ຜະເຊີນໜ້າເສືອສະໝິງ. ຄຳສີກັບອ້າຍໝານຢືນແຂງທື່ໃນຫ້ອງມືດສະຫຼົວ, ຫຼັງຈາກທີ່ໄດ້ຍິນສຽງຫົວເລາະແຜ່ວເບົາຂອງຕຸກກະຕາຜີສິງດັງຂຶ້ນມາອີກເທື່ອ. ທັງຄູ່ຫຼຽວເບິ່ງໜ້າກັນດ້ວຍຄວາມຕົກໃຈປົນຄວາມກົວ. ອ້າຍໝານ, ສຽງຫົວເລາະມັນຄືຍັງດັງຢູ່ແທ້ນໍ? ເຮົາຊິເຮັດຈັ່ງໃດດີ? ຄຳສີຖາມດ້ວຍນ້ຳສຽງສັ່ນໆ. ຕັ້ງສະຕິໄວ້ເດີ້ຄຳສີ, ຂ້ອຍວ່ານີ້ມັນຕ້ອງມີຫຍັງຜິດປົກກະຕິແລ້ວລະ. ມັນຍັງບໍ່ຈົບງ່າຍໆດອກ. ອ້າຍໝານຕອບສຽງແຜ່ວ. ທັນໃດນັ້ນເອງ, ເງົາຮ່າງນ້ອຍໆຂອງຕຸກກະຕາຜີສິງກໍເລີ່ມກໍ່ໂຕຂຶ້ນໃໝ່ທີ່ມຸມມືດຂອງຫ້ອງ, ພ້ອມກັບສຽງຫົວເລາະແຫຼມສູງດັງກ້ອງຂຶ້ນມາອີກເທື່ອໜຶ່ງ. ເຈົ້າຄິດວ່າມັນຊິຈົບງ່າຍຂະໜາດນັ້ນບໍ່ມະນຸດ? ຕຸກກະຕາເວົ້າຂຶ້ນດ້ວຍນ້ຳສຽງເຢັນຊາ. ເຈົ້າຕ້ອງການອີ່ຫຍັງອີກ? ພວກເຮົາເຮັດຕາມທີ່ເຈົ້າບອກເບິດແລ້ວ. ຄຳສີຮ້ອງຖາມດ້ວຍຄວາມໂກດ. ມົນດຳຂອງຂ້ອຍ ມັນບໍ່ຖືກທຳລາຍງ່າຍຂະໜາດນັ້ນດອກ. ເຈົ້າຕ້ອງພໍ້ກັບບົດທົດສອບທີ່ແທ້ຈິງກ່ອນ. ຕຸກກະຕາເວົ້າພ້ອມກັບຫົວເລາະຢ່າງສະໃຈ. ຄຳສີກັບອ້າຍໝານຍັງບໍ່ທັນໄດ້ໂຕ້ຕອບອີ່ຫຍັງ. ທັນໃດນັ້ນ, ສຽງຄຳລາມດັງກ້ອງປ່າຂອງເສືອສະໝິງກໍດັງຂຶ້ນມາໃກ້ໆບ້ານ, ຈົນເຮັດໃຫ້ທັງສອງສະດຸ້ງສຸດໂຕ. ເສືອສະໝິງກັບມາອີກແລ້ວຄຳສີ! ອ້າຍໝານຮ້ອງຂຶ້ນເບິດແຮງ. ບໍ່ແມ່ນເສືອທຳມະດາດອກ, ນີ້ມັນເສືອສະໝິງທີ່ຖືກມົນດຳຄວບຄຸມຢູ່. ເຮົາຕ້ອງສູ້ດ້ວຍຄາຖາທີ່ທ້າວຄຳແສນເຄີຍບອກໄວ້ລະອ້າຍ. ຄຳສີຟ້າວຫຍິບກະດາດເກົ່າໆທີ່ທ້າວຄຳແສນເຄີຍໃຫ້ໄວ້ຂຶ້ນມາ. ເອີ ຟ້າວໆ ອ່ານຄາຖາເດີ້ຄຳສີ, ຂ້ອຍຊິຄອຍຄຸ້ມກັນໃຫ້. ອ້າຍໝານເວົ້າພ້ອມກັບຖືປືນແກັບໄວ້ແໜ້ນ. ເສືອສະໝິງປາກົດໂຕຂຶ້ນທີ່ໜ້າປະຕູບ້ານ, ດວງຕາສີແດງວາວວັບເຕັມໄປດ້ວຍຄວາມກ້ຽວກາດ. ມັນຄ່ອຍໆຍ່າງເຂົ້າມາໃກ້ໆທັງສອງຢ່າງດຸດັນ. ຄຳສີຟ້າວຕັ້ງສະຕິສູດຫາຍໃຈເລິກ ກ່ອນຊິທ່ອງຄາຖາສຽງດັງຊັດເຈນ. ພຸດໂທ ທຳໂມ ສັງໂຄ ມະຫາມົນ, ສັດຕູບໍ່ມີ ສັດຕູບໍ່ເຫັນ, ອັນຕະລາຍທັງສິ້ນຈົ່ງສູນສິ້ນໄປ, ມົນດຳທັງຫຼາຍຈົ່ງພ່າຍແພ້ແກ່ມົນນີ້. ໂອມ ສິດທິ ສະລະພັດສັດຕູ ວິນາສັນຕຸ. ພຸດໂທ ທຳໂມ ສັງໂຄ ມະຫາມົນ, ສັດຕູບໍ່ມີ ສັດຕູບໍ່ເຫັນ, ອັນຕະລາຍທັງຫຼາຍທັງສິ້ນຈົ່ງສູນສິ້ນໄປ, ມົນດຳທັງຫຼາຍຈົ່ງພ່າຍແພ້ແກ່ມົນນີ້. ໂອມ ສິດທິ ສະລະພັດສັດຕູ ວິນາສັນຕຸ. ພຸດໂທ ທຳໂມ ສັງໂຄ ມະຫາມົນ, ສັດຕູບໍ່ມີ ສັດຕູບໍ່ເຫັນ, ອັນຕະລາຍທັງຫຼາຍຈົ່ງສູນສິ້ນໄປ, ມົນດຳທັງຫຼາຍຈົ່ງພ່າຍແພ້ແກ່ມົນນີ້. ໂອມ ສິດທິ ສະລະພັດສັດຕູ ວິນາສັນຕຸ. ທັນທີທີ່ຄາຖາຖືກທ່ອງອອກໄປ, ແສງສີຂາວເຮືອງລອງກໍປາກົດຂຶ້ນຮອບໂຕຄຳສີກັບອ້າຍໝານ. ເສືອສະໝິງຢຸດສະງັກໜ້ອຍໜຶ່ງ, ແຕ່ຍັງຄົງຢືນຈ້ອງມອງທັງສອງດ້ວຍຄວາມລັງເລ. ຄຳສີ ຄາຖາບໍ່ໄດ້ຜົນຕິ? ອ້າຍໝານຖາມສຽງສັ່ນ. ບໍ່ແນ່ໃຈອ້າຍ, ແຕ່ເຮົາຕ້ອງເຊື່ອໝັ້ນໃນຄາຖານີ້ ແລະ ຄວາມກ້າຫານຂອງເຮົາມັນຕ້ອງໄດ້ຜົນ. ຄຳສີຕອບຢ່າງໝັ້ນໃຈ. ເສືອສະໝິງຄຳລາມສຽງດັງສະໜັ່ນ ກ່ອນຊິພຸ່ງເຂົ້າໂຈມຕີພວກເຂົາຢ່າງລວດເລັວ. ແຕ່ອາມານກໍຍິງປືນແກັບສວນທາງອອກໄປ. ສຽງປືນດັງສະໜັ່ນຈົນເສືອສະໝິງຫຼົບໄປໄດ້ຢ່າງຫວຸດຫວິດ. ເລັວເຂົ້າ ຄຳສີ ທ່ອງຄາຖາອີກເທື່ອ ອາມານເລັ່ງ. ຄຳສີທ່ອງຄາຖາອີກເທື່ອດ້ວຍຄວາມຕັ້ງໃຈເຕັມທີ່. ພຸດໂທ ທຳໂມ ສັງໂຄ ມະຫາມົນ ສັດຕູບໍ່ມີ ສັດຕູບໍ່ເຫັນ ອັນຕະລາຍທັງຫຼາຍທັງສິ້ນຈົ່ງສູນສິ້ນໄປ ມົນດຳທັງຫຼາຍຈົ່ງພ່າຍແພ້ແກ່ມົນນີ້ ໂອມ ສິດທິ ສະລະພັດສັດຕູ ວິນາດສັນຕຸ. ເທື່ອນີ້ ແສງສີຂາວເຮືອງລອງເປັ່ງປະກາຍຫຼາຍຂຶ້ນ ຈົນເສືອສະໝິງຮ້ອງຂຶ້ນດ້ວຍສຽງຫຼົງ ສະແດງຄວາມເຈັບປວດ. ມັນພະຍາຍາມຊິລຸກຂຶ້ນໂຈມຕີອີກເທື່ອ, ແຕ່ຮ່າງຂອງມັນກໍຄ່ອຍໆກາຍເປັນແສງຄວັນສີດຳ ກ່ອນຊິຈາງຫາຍໄປໃນທີ່ສຸດ. ຄວາມງຽບສະຫງົບກັບຄືນອີກເທື່ອ. ຄຳສີກັບອາມານນັ່ງລົງຫອບຫາຍໃຈດ້ວຍຄວາມເມື່ອຍລ້າແຕ່ກໍໂລ່ງອົກ. ຄຳສີເອີຍ, ເກືອບບໍ່ລອດແລ້ວເດີ້. ມື້ນີ້ຖ້າບໍ່ມີຄາຖາຂອງເຈົ້າ, ເຮົາຄົງຕາຍໄປແລ້ວ. ອາມານເວົ້າດ້ວຍນ້ຳສຽງຊາບຊຶ້ງ. ຂ້ອຍກໍບໍ່ຄິດວ່າຄາຖານີ້ຊິໄດ້ຜົນດີຂະໜາດນີ້, ແຕ່ຈັ່ງໃດເຮົາກໍຕ້ອງຂອບຄຸນເຖົ້າຄຳແສນທີ່ໃຫ້ຄາຖານີ້ກັບເຮົາເດີ້. ຄຳສີຕອບຢ່າງຂອບຄຸນ. ເຮີ້ຍ, ແມ່ນອີ່ຫຼີ, ເຖົ້າຄຳແສນຍັງຖ້າໃຫ້ເຮົາໄປບອກເລື່ອງນີ້ກັບລາວຢູ່ເດີ້. ອາມານຄິດຂຶ້ນໄດ້ຢ່າງກະທັນຫັນ. ຈັ່ງຊັ້ນ, ເຮົາຟ້າວກັບໄປຫາເຖົ້າຄຳແສນກັນເຖາະອ້າຍ. ເຮົາຊິໄດ້ບອກລາວວ່າລາວເປັນອິດສະຫຼະແລ້ວ. ຄຳສີເວົ້າພ້ອມລຸກຂຶ້ນຢືນ. ແຕ່ໃນຂະນະທີ່ກຳລັງຊິກ້າວອອກຈາກເຮືອນຫຼັງໃຫຍ່, ສຽງຫົວເລາະຄ່ອຍໆຂອງຕຸກກະຕາກໍດັງຂຶ້ນອີກເທື່ອ. ເທື່ອນີ້ສຽງນັ້ນຊັດເຈນ ແລະ ເຕັມໄປດ້ວຍຄວາມອາຄາດແຄ້ນ. ເຈົ້າຄິດວ່າມັນຊິຈົບງ່າຍຂະໜາດນີ້ອີ່ຫຼີບໍ ຄຳສີ? ທັງຄູ່ຫັນກັບໄປມອງຢ່າງຕົກໃຈ. ຮ່າງຕຸກກະຕາຜີສິງໂຕນັ້ນຢືນຢູ່ໝ່ອງເກົ່າດ້ວຍສາຍຕາທີ່ໂກດກ້ຽວກວ່າເກົ່າ, ພ້ອມກັບບັນຍາກາດທີ່ເລີ່ມເຢັນເຍືອກລົງທັນທີ. ການເສຍສະຫຼະອັນຍິ່ງໃຫຍ່. ຄຳສີກັບອາມານຍັງຄົງຢືນຕະລຶງກັບການປາກົດໂຕອີກເທື່ອຂອງຕຸກກະຕາຜີສິງ ທີ່ກຳລັງຈ້ອງມອງພວກເຂົາດ້ວຍສາຍຕາທີ່ປ່ຽມໄປດ້ວຍຄວາມແຄ້ນ. ບັນຍາກາດລອບໂຕເຢັນເຍືອກ ຈົນຮູ້ສຶກໄດ້ເຖິງໄອເຢັນທີ່ແຜ່ສາດເຂົ້າໄປຮອດກະດູກ. ເຈົ້າຄິດວ່າຄາຖາງ່າຍໆຊິທຳລາຍມົນດຳຂອງຂ້ອຍໄດ້ແມ່ນບໍ່ ຄຳສີ? ສຽງແຫຼມເລັກຂອງຕຸກກະຕາດັງຂຶ້ນຢ່າງເຍືອກເຢັນ. ຄຳສີກັບອາມານສົບຕາກັນດ້ວຍຄວາມວິຕົກກັງວົນ, ກ່ອນທີ່ຄຳສີຊິລວບລວມຄວາມກ້າຫານຕອບກັບໄປດ້ວຍນ້ຳສຽງທີ່ໝັ້ນຄົງ. ເຮົາບໍ່ມີເຈດຕະນາທຳຮ້າຍເຈົ້າດອກ, ເຮົາແຄ່ຢາກປົດປ່ອຍວິນຍານທີ່ຖືກມົນດຳກັກຂັງໄວ້ເທົ່ານັ້ນ. ຕຸກກະຕາຫົວເລາະເຍາະສຽງສູງ. ຮ່າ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  ເຈົ້າບໍ່ເຂົ້າໃຈດອກ, ຄວາມແຄ້ນຂອງຂ້ອຍບໍ່ໄດ້ປົດປ່ອຍງ່າຍຂະໜາດນັ້ນດອກ. ເຈົ້າຕ້ອງແລກຊີວິດຂອງເຈົ້າເພື່ອປົດປ່ອຍວິນຍານພວກນີ້. ຄຳສີກືນນ້ຳລາຍລົງຄໍຢ່າງລຳບາກ ກ່ອນຊິຕອບຢ່າງເດັດດ່ຽວ. ຖ້າມັນຕ້ອງແລກດ້ວຍຊີວິດຂອງຂ້ອຍ ເພື່ອໃຫ້ຄົນອື່ນມີຄວາມສຸກ, ຂ້ອຍກໍຍິນດີແລກ. ຄຳສີ ເຈົ້າຄິດດີແລ້ວບໍ່? ອາມານຫັນໄປຖາມດ້ວຍຄວາມຕົກໃຈ. ອາມານ, ຊີວິດໜຶ່ງແລກກັບຄວາມສຸກຂອງຄົນທັງໝູ່ບ້ານ, ຂ້ອຍວ່າມັນຄຸ້ມຄ່າທີ່ສຸດແລ້ວເດີ້. ຄຳສີຕອບດ້ວຍນ້ຳສຽງໜັກແໜ້ນ ແລະ ໝັ້ນໃຈ. ຕຸກກະຕາຫົວເລາະສຽງດັງ ກ່ອນຊິຍື່ນມືນ້ອຍໆຂອງມັນອອກມາທາງໜ້າ ແລ້ວກໍເວົ້າວ່າ, ຖ້າຈັ່ງຊັ້ນ ເຈົ້າກໍຕ້ອງມາແລກກັບຂ້ອຍດຽວນີ້. ຄຳສີຍ່າງເຂົ້າໄປຫາຕຸກກະຕາຢ່າງບໍ່ລັງເລ, ແຕ່ອາໝານກັບດຶງແຂນຄຳສີໄວ້ແໜ້ນ. ບໍ່ໄດ້ດອກ ຄຳສີ, ຂ້ອຍບໍ່ຍອມໃຫ້ເຈົ້າໄປເຮັດແບບນີ້ເດັດຂາດ. ອ້າຍໝານຮ້ອງຂຶ້ນດ້ວຍສຽງດັງ. ອ້າຍໝານ, ຂ້ອຍຂອບຄຸນເຈົ້າເດີທີ່ດູແລຂ້ອຍມາຕະຫຼອດ, ແຕ່ເທື່ອນີ້ຂ້ອຍຂໍເລືອກທາງຂອງຂ້ອຍເອງ. ຄຳສີເວົ້າພ້ອມກັບຍິ້ມໃຫ້ອ້າຍໝານຢ່າງສະຫງົບ. ທັນໃດນັ້ນ, ເງົາຮ່າງຂອງທ້າວຄຳແສນກໍປາກົດຂຶ້ນມາຂວາງທາງລະຫວ່າງຄຳສີກັບຕຸກກະຕາຢ່າງກະທັນຫັນ. ຢຸດດຽວນີ້! ເຈົ້າບໍ່ມີສິດຮຽກຮ້ອງຊີວິດຂອງຜູ້ທີ່ບໍລິສຸດ! ທ້າວຄຳແສນຮ້ອງຂຶ້ນດ້ວຍສຽງກ້ອງກັງວານ. ທ້າວຄຳແສນ, ເຈົ້າກ້າມາຂວາງທາງຂ້ອຍໄດ້ຈັ່ງໃດ? ຕຸກກະຕາເວົ້າຂຶ້ນດ້ວຍນ້ຳສຽງທີ່ເຕັມໄປດ້ວຍຄວາມກ່ຽວກາດ. ມົນດຳຂອງເຈົ້າຊິຖືກທຳລາຍກໍຕໍ່ເມື່ອມີຜູ້ກ້າຫານເສຍສະຫຼະຕົນເອງ, ແຕ່ບໍ່ແມ່ນເສຍຊີວິດ. ເຈົ້າບິດເບືອນຄຳສອນຈົນຜິດໄປເບິດແລ້ວ. ທ້າວຄຳແສນອະທິບາຍສຽງດັງ. ຕຸກກະຕາສະງັກເລັກນ້ອຍ ກ່ອນຊິກຣີດຮ້ອງສຽງດັງດ້ວຍຄວາມກ່ຽວໂກດ. ມັນບໍ່ຈິງ! ຂ້ອຍຊິເອົາຊີວິດມັນ! ມັນບໍ່ຈິງ! ຂ້ອຍຊິເອົາຊີວິດມັນ! ຄຳສີ, ທ່ອງຄາຖາທີ່ຂ້ອຍເຄີຍສອນເຈົ້າອີກເທື່ອ. ມັນຄືຄາຖາແຫ່ງການເສຍສະຫຼະ ແລະ ຄວາມເມດຕາ. ມັນຊິທຳລາຍມົນດຳທີ່ເຕັມໄປດ້ວຍຄວາມອາຄາດແຄ້ນນີ້ໄດ້. ທ້າວຄຳແສນຫັນໄປບອກຄຳສີ. ຄຳສີຟ້າວຕັ້ງສະຕິ ແລ້ວກໍທ່ອງຄາຖາດ້ວຍຄວາມໝັ້ນໃຈ. ພຸດທະເມດຕາ ທຳມະອະໄພ ສັງຄະສາມັກຄີ. ດ້ວຍຈິດໃຈທີ່ເສຍສະຫຼະເພື່ອຜູ້ອື່ນ, ຂໍໃຫ້ມົນດຳທັງຫຼາຍເຫຼົ່ານີ້ຈົ່ງສູນສິ້ນໄປ. ທັນທີທີ່ຄຳສີທ່ອງຈົບ, ແສງສີຂາວບໍລິສຸດກໍເປັ່ງປະກາຍຮອບໂຕຕຸກກະຕາ. ມັນຮ້ອງສຽງຫຼົງດ້ວຍຄວາມເຈັບປວດຢ່າງຮຸນແຮງ, ກ່ອນທີ່ຮ່າງຂອງມັນຊິຄ່ອຍໆສະຫຼາຍກາຍເປັນຝຸ່ນຜົງໄປກັບສາຍລົມ. ທ້າວຄຳແສນຍິ້ມຢ່າງໂລ່ງອົກໂລ່ງໃຈ, ກ່ອນຊິເວົ້າຂຶ້ນດ້ວຍນ້ຳສຽງທີ່ອ່ອນໂຍນ. ຄຳສີ, ເຈົ້າໄດ້ສະແດງໃຫ້ເຫັນແລ້ວວ່າ ຄວາມເສຍສະຫຼະ ແລະ ຄວາມເມດຕາ ຄືພະລັງທີ່ຍິ່ງໃຫຍ່ທີ່ສຸດ. ມັນເປັນຄາຖາທີ່ສັກສິດກວ່າມົນດຳໃດໆທັງສິ້ນ. ຄຳສີກັບອ້າຍໝານຖອນຫາຍໃຈດ້ວຍຄວາມໂລ່ງອົກ ປົນປາບປື້ມໃຈ. ຂອບຄຸນຫຼາຍໆເດີ ທ້າວຄຳແສນ ທີ່ຊ່ອຍຊີ້ທາງສະຫວ່າງໃຫ້ພວກຂ້ອຍ. ຄຳສີກ່າວຢ່າງຊາບຊຶ້ງ. ຈຳໄວ້ເດີທັງສອງ, ຊີວິດຄົນເຮົາບໍ່ຍືນຍາວດອກ, ແຕ່ການເສຍສະຫຼະເພື່ອຜູ້ອື່ນ ຊິຍັງຄົງຢູ່ໃນໃຈຂອງຄົນໄປຕະຫຼອດການ. ທ້າວຄຳແສນກ່າວສອນເປັນເທື່ອສຸດທ້າຍ. ຄຳສີກັບອ້າຍໝານກົ້ມສີສະລົງ, ນ້ອມຮັບຄຳສອນຢ່າງຈິງໃຈ, ກ່ອນທີ່ຮ່າງຂອງທ້າວຄຳແສນຊິຄ່ອຍໆເລືອນຫາຍໄປ ພ້ອມກັບຮອຍຍິ້ມຂອງຄວາມສຸກ ແລະ ຄວາມສະຫງົບ. ຄຳສີ, ຂ້ອຍຄິດວ່າເທື່ອນີ້ເຮົາໄດ້ຮຽນຮູ້ອີ່ຫຍັງຫຼາຍຢ່າງແທ້ນໍ. ອ້າຍໝານເວົ້າຂຶ້ນຢ່າງຊາບຊຶ້ງ. ແມ່ນແລ້ວອ້າຍ, ເຮົາຮຽນຮູ້ຄວາມກ້າຫານ ບໍ່ໄດ້ໝາຍເຖິງການບໍ່ກົວຢ້ານອີ່ຫຍັງດອກ, ແຕ່ໝາຍເຖິງການເລືອກເຮັດສິ່ງທີ່ຖືກຕ້ອງ, ເຖິງແມ້ວ່າມັນຊິອັນຕະລາຍກໍຕາມ. ຄຳສີຕອບດ້ວຍຮອຍຍິ້ມ. ທັງສອງຍ່າງອອກຈາກບ້ານຫຼັງໃຫຍ່ຫຼັງນັ້ນ, ພ້ອມກັບຄວາມຫວັງວ່າຊິເອົາບົດຮຽນທີ່ໄດ້ກັບໄປບອກຕໍ່ໃຫ້ຄົນໃນໝູ່ບ້ານໄດ້ຮັບຮູ້, ແລ້ວກໍຕຽມໂຕເດີນທາງ ເພື່ອໄປເອົາຕົ້ນຫວ່ານວິເສດກັບມາຮັກສາຄົນໃນໝູ່ບ້ານໃຫ້ໄດ້. ຄວາມລັບໃຕ້ເງົາອະດີດ. ຄຳສີກັບອ້າຍໝານເດີນທາງອອກຈາກໝູ່ບ້ານຮ້າງດ້ວຍຫົວໃຈທີ່ປອດໂປ່ງ, ເຖິງແມ້ວ່າເຫດການຫວ່າງຫັ້ນຊິເຮັດໃຫ້ພວກເຂົາຮູ້ສຶກສັ່ນສະທ້ານບໍ່ຫາຍ. ທັງຄູ່ຍ່າງໄປຕາມທາງແຄບໆ ທີ່ປົກຄຸມໄປດ້ວຍເຄືອໄມ້ໜາທຶບຈົນສ່ອງບໍ່ເຫັນທາງຂ້າງໜ້າ. ສຽງຂອງປ່າຍັງຄົງມີຄວາມໜ້າກົວແຝງຢູ່ຢ່າງຊັດເຈນ. ອ້າຍໝານ, ເຈົ້າຄິດວ່າຫຼັງຈາກນີ້ມັນຊິມີອີ່ຫຍັງຖ້າເຮົາອີກບໍ່? ຄ ຄຳສີເອີ່ຍຖາມສຽງເບົາ. ຂ້ອຍບໍ່ຮູ້ຄືກັນດອກຄຳສີ, ແຕ່ຂ້ອຍເຊື່ອວ່າບົດທົດສອບມັນຍັງບໍ່ຈົບງ່າຍໆດອກ. ປ່ານີ້ມີຫຼາຍສິ່ງຫຼາຍຢ່າງຊ່ອນຢູ່, ເຮົາຕ້ອງລະມັດລະວັງໂຕໃຫ້ດີ. ອ້າຍໝານຕອບດ້ວຍນ້ຳສຽງໜັກແໜ້ນ. ຫຼັງຈາກທັງສອງເດີນທາງຕໍ່ໄປໄດ້ສັກພັກ, ກໍເຫັນປ້າຍໄມ້ເກົ່າໆປັກຢູ່ຂ້າງທາງ, ມີຂໍ້ຄວາມຈາງໆຂຽນໄວ້ວ່າ ຫ້າມເຂົ້າເຂດທະຫານ. ປ້າຍນີ້ມັນຂຽນວ່າອີ່ຫຍັງນໍຄຳສີ? ອ້າຍໝານຖາມ. ຄຳສີຍ່າງເຂົ້າໄປເບິ່ງຊັດໆ ກ່ອນຊິຕອບຢ່າງແປກໃຈ. ປ້າຍມັນຂຽນໄວ້ວ່າ ຫ້າມເຂົ້າເຂດທະຫານເກົ່າ ສະໄໝສົງຄາມໂລກຄັ້ງທີສອງ, ໝາຍຄວາມວ່າປ່າດົງຫຼວງນີ້ເຄີຍເປັນເຂດທະຫານເກົ່ານຳລະອ້າຍ. ສົງຄາມໂລກຄັ້ງທີສອງ, ປ່ານີ້ມັນຄືເລິກລັບດີແທ້, ມີທັງເສືອສະໝິງ, ມີທັງໝູ່ບ້ານລ້າງ, ຍັງມີປະຫວັດສາດສົງຄາມອີກ. ບາດນີ້ເຮົາກໍຕ້ອງລະວັງອີ່ຫຍັງບໍ່ຫຼຸດອກເດີຄຳສີ, ອ້າຍໝານຕອບກັບ. ທັງສອງເດີນຕໍ່ເຂົ້າໄປອີກ. ເທື່ອນີ້ປ່າເບິ່ງແຕ່ແປກຕາໄປຈາກເດີມຢ່າງຊັດເຈນ. ມີສິ່ງປູກສ້າງເກົ່າໆທີ່ຖືກຖິ້ມຮ້າງຈາກອະດີດໃຫ້ເຫັນເປັນໄລຍະໆ, ເຕັມໄປດ້ວຍສະໜິມ ແລະ ຕະໄຄເກາະຕາມຜະໜັງ. ນີ້ໜ້າຊິເປັນທີ່ຕັ້ງຄ້າຍທະຫານເກົ່າອີ່ຫຼີເດີອ້າຍ, ຄຳສີເວົ້າສຽງແຜ່ວ. ເຮົາຕ້ອງຟ້າວຜ່ານອອກໄປຈາກໝ່ອງນີ້ໄວໆເດີ. ຂ້ອຍຮູ້ສຶກບໍ່ດີເລີຍ, ອ້າຍໝານຕອບຢ່າງວິຕົກ. ທັນໃດນັ້ນເອງ, ທັງຄູ່ກໍໄດ້ຍິນສຽງດັງກອບແກບຂອງເສດໃບໄມ້ທີ່ຖືກຢຽບຍ່ຳຢ່າງແຮງຈາກດ້ານຫຼັງ. ທັງສອງຟ້າວຫັນກັບໄປ, ແຕ່ກໍບໍ່ພໍ້ອີ່ຫຍັງເລີຍ. ສຽງຫຍັງນັ້ນ? ຄຳສີເວົ້າສຽງສັ່ນ. ຂ້ອຍກໍໄດ້ຍິນຄືກັນ, ແຕ່ບໍ່ເຫັນມີຜູ້ໃດເລີຍ. ເຮົາຟ້າວໄປເຖາະຄຳສີ, ຂ້ອຍເລີ່ມບໍ່ໄຫວແລ້ວ. ອ້າຍໝານເວົ້າຂຶ້ນດ້ວຍນ້ຳສຽງທີ່ສັ່ນເທົາ. ທັງຄູ່ຟ້າວກ້າວຍ່າງຢ່າງລີບເລັ່ງ, ແຕ່ກະສະດຸດຕາກັບອາຄານເກົ່າແກ່ຫຼັງໜຶ່ງ ທີ່ມີສະພາບພັງທະລາຍ, ແຕ່ຍັງເບິ່ງມີຄວາມຂລັງ ແລະ ລຶກລັບຢ່າງບອກບໍ່ຖືກ. ຂ້ອຍວ່າອາຄານຫຼັງນີ້ມັນສຳຄັນອີ່ຫຼີເດີອ້າຍໝານ. ບາງທີເຮົາອາດຊິໄດ້ຮູ້ຄວາມລັບຂອງປ່ານີ້ເພີ່ມຂຶ້ນ. ຄຳສີເວົ້າຂຶ້ນຢ່າງສົນໃຈ. ຄຳສີເອີຍ, ເຮົາຊິເຂົ້າໄປອີ່ຫຼີບໍ່? ຂ້ອຍຮູ້ສຶກວ່າມັນບໍ່ດີແທ້. ອ້າຍໝານເວົ້າຂຶ້ນຢ່າງສີໜ້າມີກັງວົນ. ເຂົ້າໄປໂລດອ້າຍ, ຢ່າງໜ້ອຍເຮົາກໍອາດຊິໄດ້ຮູ້ອີ່ຫຍັງເພີ່ມຂຶ້ນມາແດ່. ຄຳສີຕອບກ່ອນຊິນຳທາງຍ່າງເຂົ້າໄປໃນອາຄານ. ຂ້າງໃນອາຄານເຕັມໄປດ້ວຍຄວາມມືດສະຫຼົວ, ກິ່ນອັບຊື້ນຂອງອະດີດ. ທັງສອງຫຼຽວໄປລອບໆຢ່າງລະມັດລະວັງ, ກ່ອນທີ່ຊິພໍ້ວ່າບໍລິເວນຜະໜັງມີພາບຂຽນເກົ່າໆ ບັນທຶກເລື່ອງລາວການຕໍ່ສູ້ ແລະ ຄວາມທຸກທໍລະມານໃນອະດີດ. ແຕ່ທັນໃດນັ້ນເອງ, ທັງຄູ່ກໍໄດ້ຍິນສຽງຄ່ຳຄວນຂອງຜູ້ຍິງແວ່ວດັງເຂົ້າມາໃນຫູ. ສຽງໂຫຍຫວນທີ່ເຕັມໄປດ້ວຍຄວາມທຸກທໍລະມານ ດັງສະທ້ອນຢູ່ລອບໂຕ, ຈົນທັງຄູ່ຮູ້ສຶກຂົນລຸກຂົນພອງໄປທັງໂຕ. ສຽງອີ່ຫຍັງນັ້ນຄຳສີ? ຂ້ອຍຂົນລຸກໄປເບິດແລ້ວ. ອ້າຍໝານຖາມສຽງສັ່ນ. ບໍ່ຮູ້ຄືກັນອ້າຍ, ແຕ່ມັນຟັງເບິ່ງຄືສຽງຮ້ອງຂອງຜູ້ທີ່ເຄີຍຢູ່ໝ່ອງນີ້. ມັນຕ້ອງມີຄວາມລັບອີ່ຫຍັງບາງຢ່າງທີ່ຍັງບໍ່ໄດ້ຖືກເປີດເຜີຍຢ່າງແນ່ນອນ. ຄຳສີເວົ້າດ້ວຍນ້ຳສຽງຈິງຈັງ. ໃນຂະນະທີ່ທັງຄູ່ກຳລັງຈ້ອງພາບຂຽນຢ່າງຕັ້ງໃຈ, ປະຕູອາຄານທີ່ພວກເຂົາເພິ່ງຍ່າງເຂົ້າມາກໍປິດສະໜິດດັງປັງຢ່າງກະທັນຫັນ, ຈົນທັງຄູ່ສະດຸ້ງໂຢງກັບໄປເບິ່ງຢ່າງລວດເລັວ. ສຽງຫົວເລາະແຜ່ວເບົາກ້ອງສະທ້ານໄປລອບໆຫ້ອງ, ເຮັດໃຫ້ຫົວໃຈຂອງທັງສອງເຕັ້ນແຮງຂຶ້ນດ້ວຍຄວາມຫວາດກົວອີກເທື່ອໜຶ່ງ. ຄຳສີ, ມັນເລີ່ມອີກແລ້ວ. ເຮົາຕ້ອງຫາທາງອອກໄປຈາກໝ່ອງນີ້ໃຫ້ໄວທີ່ສຸດ. ອ້າຍໝານເວົ້າຂຶ້ນດ້ວຍນ້ຳສຽງສັ່ນຢ້ານ. ແຕ່ກ່ອນທີ່ເຮົາຊິໄປ, ເຮົາຕ້ອງໄຂປິດສະໜາໃນພາບຂຽນພວກນີ້ກ່ອນອ້າຍ. ບໍ່ຈັ່ງຊັ້ນ ເຮົາກໍບໍ່ມີວັນລອດອອກໄປໄດ້. ຄຳສີເວົ້າຂຶ້ນດ້ວຍນ້ຳສຽງໜັກແໜ້ນ. ທັງສອງຫຼຽວເບິ່ງພາບຂຽນດ້ວຍສາຍຕາທີ່ເຕັມໄປດ້ວຍຄວາມຫວາດຫວັ່ນມຸ່ງໝັ້ນ. ພວກເຂົາກໍຮູ້ດີວ່າ ຫາກໄຂປິດສະໜາໃນອະດີດອັນໜ້າກົວນີ້ບໍ່ໄດ້, ກໍຊິບໍ່ມີມື້ໄດ້ອອກຈາກໝ່ອງນີ້ໄປຕະຫຼອດການ. ຕຳນານແຫ່ງປ່າດົງຫຼວງ. ຄຳສີກັບອ້າຍໝານຢືນນິ່ງງັນຢູ່ໃນຫ້ອງເກົ່າ ທີ່ມີພາບຂຽນປະຫວັດສາດເຕັມໄປທົ່ວຜະໜັງຫ້ອງ. ພາບຂຽນທີ່ຢູ່ຕົງໜ້າພວກເຂົາ ເປັນພາບຂອງກຸ່ມຄົນທີ່ແຕ່ງກາຍແບບທະຫານໂບລານ, ບາງຄົນມີໂສ້ຕວນລ່າມໄວ້, ເບິ່ງແລ້ວ ຄືພວກເຂົາຊິເປັນຊະເລີຍເສິກທີ່ຖືກຈັບກຸມ. ພາບຂ້າງໆກັນນັ້ນ ເປັນພາບຂອງໝູ່ບ້ານທີ່ຖືກໄຟໄໝ້. ໝູ່ຄົນໃນໝູ່ບ້ານແລ່ນໜີຢ່າງແຕກຕື່ນ. ພາບນັ້ນເບິ່ງຄືກັບວ່າກຳລັງຊິເລົ່າຄວາມຈິງທີ່ຖືກຊ່ອນໄວ້ມາເນີນນານ. ອ້າຍໝານ, ເຈົ້າສັງເກດເຫັນບໍ່? ພາບນີ້ມັນບໍ່ແມ່ນແຄ່ພາບການລົບທຳມະດາ. ມັນຄືການກວາດລ້າງໝູ່ບ້ານຂອງຄົນພື້ນເມືອງເຮົາ ໂດຍກອງກຳລັງຈາກພາຍນອກ. ຄຳສີເວົ້າພ້ອມກັບຊີ້ໄປທາງພາບທະຫານທີ່ຖືອາວຸດຂັບໄລ່ຍິງຊາວບ້ານ. ແມ່ນແລ້ວຄຳສີ, ນີ້ຄົງເປັນເຫດການທີ່ເຄີຍເກີດຂຶ້ນຈິງໃນອະດີດ. ຄົນໃນໝູ່ບ້ານນີ້ອາດເຄີຍຖືກຂ້າລ້າງເຜົ່າພັນ ຈົນກາຍເປັນໝູ່ບ້ານຮ້າງກໍໄດ້. ອ້າຍໝານກ່າວສຽງແຜ່ວເບົາ. ທັງສອງພະຍາຍາມອ່ານສັນຍະລັກໂບລານທີ່ຈາລຶກໄວ້ໃຕ້ພາບ. ມັນເປັນອັກສອນເລືອນລາງ, ແຕ່ພໍເມື່ອສັງເກດເຫັນດີໆ, ກໍພົບວ່າມັນເປັນອັກສອນໂບລານຂອງຄົນພື້ນເມືອງດັ້ງເດີມທີ່ເຄີຍອາໄສຢູ່ໃນດິນແດນນີ້. ເຮົາຊິແປອອກບໍ່ນີ້ ອ້າຍໝານ? ຄຳສີຖາມຢ່າງລັງເລ. ເຈົ້າລືມແລ້ວບໍ່? ເຖົ້າຄຳແສນເຄີຍບອກວ່າ ຄຳສາບທີ່ຝັງຢູ່ກັບສະຖານທີ່ນີ້ ບໍ່ແມ່ນແຄ່ເລື່ອງມົນດຳ, ແຕ່ມັນກ່ຽວຂ້ອງກັບການລືມເລືອນອະດີດຂອງຄົນລຸ້ນຫຼັງ. ເຮົາຕ້ອງພະຍາຍາມໄຂຄວາມລັບນີ້ໃຫ້ໄດ້, ອ້າຍໝານກ່າວ. ທັນໃດນັ້ນ, ຄຳສີກໍສັງເກດເຫັນພາບວາດໜຶ່ງ ທີ່ແຕກຕ່າງຈາກພາບວາດອື່ນ. ມັນເປັນພາບຂອງຍິງສາວຄົນໜຶ່ງທີ່ຢືນຢູ່ທ່າມກາງລະຫວ່າງເປວໄຟ. ດວງຕາຂອງເທີເຕັມໄປດ້ວຍຄວາມໂກດແຄ້ນ, ແຕ່ກັບມີແສງເຮືອງລອງຮອບໂຕ. ອ້າຍໝານ, ເບິ່ງນີ້, ນາງນີ້ຄືຜູ້ໃດນໍ? ໜ້າຕາເບິ່ງຂລັງຄັກ. ຄຳສີເວົ້າດ້ວຍຄວາມຕື່ນເຕັ້ນ. ອ້າຍໝານຫຼຽວເບິ່ງພາບຢ່າງຄຸ້ນຄິດກ່ອນຊິຕອບວ່າ, ຂ້ອຍວ່າຜູ້ຍິງໃນພາບນີ້ບໍ່ແມ່ນຄົນທຳມະດາ. ນາງອາດຈະເປັນແມ່ມົດ ຫຼື ຜູ້ເຖົ້າຜູ້ແກ່ທີ່ມີວິຊາອາຄົມ. ເບິ່ງເດີ້, ຂ້າງລ່າງພາບມັນມີຄຳຈາລຶກຢູ່. ຄຳສີກັບອ້າຍໝານກົ້ມລົງເບິ່ງຂໍ້ຄວາມໂບລານທີ່ຂຽນໄວ້ໃຕ້ພາບ, ກ່ອນທີ່ຄຳສີຊິຄ່ອຍໆອ່ານອອກສຽງຢ່າງຊ້າໆ. ນະເປີດ, ໂມປ່ອຍ, ພຸດລອຍ, ທາເລື່ອນ, ຢະເຄື່ອນຫຼຸດລອຍ. ທັນໃດນັ້ນ, ຮ່າງຂອງສະຕີນາງໜຶ່ງກໍປາກົດຂຶ້ນ. ນາງຄືແມ່ຍິງຄຳເລືອງ, ຜູ້ມີອາຄົມແກ່ກ້າ, ເປັນຜູ້ເຝົ້າພິທັກຄວາມລັບຂອງປ່າດົງຫຼວງ. ຜູ້ໃດທີ່ຄິດລົບຫຼູ່ອະດີດ, ລືມຮາກເຫງົ້າຂອງເຈົ້າຂອງ, ຊິຖືກສາບໃຫ້ຕິດຢູ່ໃນວັງວົນແຫ່ງຄວາມມືດມິດນີ້. ແມ່ຍິງຄຳເລືອງ, ອ້າຍໝານພຶມພຳເບົາໆ. ຂ້ອຍວ່າເຮົາພໍ້ເງື່ອນງຳສຳຄັນແລ້ວ, ຄຳສີ. ຄົນທີ່ຖືກສາບໃນໝູ່ບ້ານນີ້ ອາດກ່ຽວຂ້ອງກັບແມ່ຍິງຄຳເລືອງນີ້ແທ້ໆ. ທັນໃດນັ້ນເອງ, ພື້ນຫ້ອງກໍສັ່ນສະເທືອນຢ່າງແຮງ. ລົມພັດກະໂຊກເຂົ້າໄປໃນຫ້ອງ, ປານວ່າມີພາຍຸກຳລັງກໍ່ໂຕຂຶ້ນກາງປ່າດົງຫຼວງ. ແສງສີແດງເຮືອງລອງປາກົດຂຶ້ນຈາກກາງພາບຂຽນ. ຄຳສີ ເຮົາຊິຖືກດູດເຂົ້າໄປແລ້ວ, ຟ້າວອອກມາກ່ອນ! ອ້າຍມານຕະໂກນສຸດສຽງ. ທັງສອງຟ້າວແລ່ນໄປທີ່ປະຕູ, ແຕ່ເມື່ອພວກເຂົາກ້າວອອກໄປນອກອາຄານແລ້ວ, ພາບຂຽນທັງໝົດກໍຄ່ອຍໆຈາງຫາຍໄປພ້ອມກັບສຽງກະຊິບແຜ່ວເບົາຂອງແມ່ຍິງຄຳເຮືອງ ຜູ້ທີ່ເຄົາລົບອະດີດ ແລະ ປົກປ້ອງດິນແດນນີ້ ຄືຜູ້ທີ່ຄູ່ຄວນແກ່ການຢູ່ລອດ. ຂອບຄຸນທີ່ປົດປ່ອຍພວກເຮົາ. ທ່ານທັງສອງ ຈົ່ງເດີນຕາມຮອຍອະດີດຊິພໍ້ກັບບ້ານທີ່ຕ້ອງການ. ພໍສິ້ນຄຳນັ້ນ, ຄວາມງຽບປົກຄຸມລອບໂຕພວກເຂົາອີກ, ປານວ່າສູ່ຢ່າງທີ່ເພິ່ງເກີດຂຶ້ນເປັນພຽງຄວາມຝັນ, ແຕ່ທັງສອງກໍຮູ້ດີວ່າມັນເປັນຄວາມຈິງ. ອ້າຍມານ, ເຮົາເຂົ້າໃຈແລ້ວ. ວິນຍານທີ່ສິງສູ່ຢູ່ໝ່ອງນີ້ບໍ່ໄດ້ຕ້ອງການທຳລາຍເຮົາ, ແຕ່ເຂົາຢາກໃຫ້ເຮົາຮູ້ວ່າອະດີດຂອງດົງຫຼວງນີ້ບໍ່ຄວນຖືກລືມ. ຄຳສີເວົ້າຂຶ້ນ. ອ້າຍມານພະຍັກໜ້າ. ແມ່ນແລ້ວຄຳສີ, ເຮົາຕ້ອງນຳເລື່ອງນີ້ໄປບອກຊາວບ້ານ ໃຫ້ເຂົາຮູ້ວ່າດິນແດນຂອງເຮົາເຄີຍມີປະຫວັດສາດທີ່ຍິ່ງໃຫຍ່ ແລະ ເຮົາຕ້ອງຮັກສາມັນໄວ້. ຫຼັງຈາກໄຂປິດສະໜາພາບຂຽນສຳເລັດ, ທັງສອງເດີນທາງຕໍ່ຕາມທາງທີ່ໄດ້ຮັບການບອກໃບ້ຈາກຂໍ້ຄວາມໂບລານ. ລະຫວ່າງທາງ, ພວກເຂົາສັງເກດເຫັນແສງເຮືອງລອງສີຂຽວອ່ອນສ່ອງອອກມາຈາກໂກນໄມ້ທີ່ຕັ້ງຢູ່ກາງປ່າ. ລັກສະນະຂອງມັນເບິ່ງແປກປະຫຼາດ ຈົນເຮັດໃຫ້ທັງຄູ່ຢຸດຢືນພິຈາລະນາ. ຄຳສີ, ເຈົ້າຄິດວ່າມັນຄືອີ່ຫຍັງ? ອ້າຍມານຖາມສຽງເບົາໆ. ຂ້ອຍບໍ່ແນ່ໃຈ, ແຕ່ຂ້ອຍຮູ້ສຶກໄດ້ວ່າມັນຕ້ອງເປັນສິ່ງສຳຄັນແນ່ນອນ. ຄຳສີຕອບ ພ້ອມກັບຍ່າງເຂົ້າໄປໃກ້ຕົ້ນໄມ້ໃຫຍ່ຢ່າງລະມັດລະວັງ. ຄຳສີແຫວກກິ່ງໄມ້ເຂົ້າໄປ. ເຂົາພໍ້ວ່າພາຍໃນໂກນໄມ້ນັ້ນມີຕົ້ນຫວ້ານຂະໜາດເລັກຕົ້ນໜຶ່ງ ທີ່ມີໃບສີຂຽວເຮືອງລອງ. ລັກສະນະຂອງມັນເບິ່ງແປກໄປຈາກຕົ້ນໄມ້ຕົ້ນອື່ນໆໃນປ່າ ແລະ ກິ່ນຫອມອ່ອນໆຂອງມັນເຮັດໃຫ້ຮູ້ສຶກຜ່ອນຄາຍ. ອ້າຍມານ, ຂ້ອຍວ່າຂ້ອຍພໍ້ຕົ້ນຫວ້ານວິເສດແລ້ວເດີ! ຄຳສີຮ້ອງຂຶ້ນດ້ວຍຄວາມດີໃຈ. ອ້າຍມານຟ້າວຍ່າງມາເບິ່ງດ້ວຍຄວາມຕື່ນເຕັ້ນ. ນີ້ມັນຄືຕົ້ນຫວ້ານສັກສິດທີ່ຜູ້ເຖົ້າຜູ້ແກ່ເຄີຍເວົ້າໄວ້. ເຮົາຟ້າວເກັບມັນກັບໄປໝູ່ບ້ານໂລດ. ຄຳສີໃຊ້ມືທັງສອງຄ່ອຍໆຂຸດດິນລອບໆຕົ້ນຫວ້ານຢ່າງລະມັດລະວັງ ແລະ ເມື່ອຖອນມັນຂຶ້ນມາໄດ້ເຕັມຕົ້ນແລ້ວ, ແສງສີຂຽວກໍສ່ອງວາວວາບອອກມາລອບໂຕພວກເຂົາ. ຄວາມອົບອຸ່ນແປກໆແຜ່ສ້ານໄປທົ່ວຮ່າງກາຍ, ປານວ່າພະລັງຂອງຫວ້ານກຳລັງຊຶມເຂົ້າສູ່ໂຕພວກເຂົາເອງ. ໂອ້ຍ ຄຳສີ, ເຈົ້າຮູ້ສຶກບໍ່? ມັນຄືພະລັງງານບາງຢ່າງແທ້ໆ. ອ້າຍຄຳມານອຸທານດ້ວຍຄວາມຕື່ນເຕັ້ນ. ແມ່ນແລ້ວອ້າຍ, ຂ້ອຍຮູ້ສຶກໄດ້ວ່າຫວ້ານນີ້ບໍ່ທຳມະດາ. ມັນຕ້ອງມີມົນຂັງອີ່ຫຍັງບາງຢ່າງ, ຄຳສີຕອບ. ທັນໃດນັ້ນ, ສຽງກະຊິບແຜ່ວເບົາດັງຂຶ້ນລອບໂຕພວກເຂົາ. ເປັນສຽງຂອງຍິງສາວລຶກລັບທີ່ເບິ່ງຄ້າຍກັນກັບສຽງໃນພາບຂຽນໂບລານ. ຜູ້ທີ່ຄວນແກ່ການຄອບຄອງສະໝຸນໄພສັກສິດ ຕ້ອງເປັນຜູ້ທີ່ມີຈິດໃຈບໍລິສຸດ ແລະ ກ້າຫານ. ທັງສອງຢືນນິ່ງດ້ວຍຄວາມຕົກຕະລຶງ ກ່ອນທີ່ສຽງນັ້ນຊິຄ່ອຍໆຈາງຫາຍໄປ ພ້ອມກັບລົມອ່ອນໆທີ່ພັດຜ່ານຕົ້ນໄມ້ໃຫຍ່. ພວກເຂົາສົບຕາກັນ ແລະ ກໍຮູ້ດີວ່າພວກເຂົາໄດ້ຮັບພອນແຫ່ງປ່າດົງຫຼວງແລ້ວ. ຄຳສີ, ເຮົາຜ່ານການທົດສອບຂອງປ່ານີ້ແລ້ວ. ບຸນຂອງເຮົາຄືການນຳຫວ້ານກັບໄປຊ່ອຍຄົນໃນໝູ່ບ້ານ. ອ້າຍມານເວົ້າດ້ວຍນ້ຳສຽງພາກພູມໃຈ. ແມ່ນແລ້ວອ້າຍ, ເຮົາຟ້າວກັບກ່ອນໂລດ. ຄົນໃນໝູ່ບ້ານກຳລັງລໍເຮົາຢູ່. ຄຳສີເວົ້າຂຶ້ນດ້ວຍສຽງມຸ່ງໝັ້ນ. ທັງສອງກ້າວອອກຈາກປ່າເລິກດ້ວຍຫົວໃຈເຕັມໄປດ້ວຍຄວາມຫວັງ, ພ້ອມກັບນຳຕົ້ນຫວ້ານວິເສດ ໄປຊ່ອຍຄົນໃນໝູ່ບ້ານຂອງພວກເຂົາໃຫ້ຫາຍຈາກໂລກຮ້າຍ ແລະ ນຳຄວາມສຸກສະຫງົບກັບຄືນມາອີກເທື່ອ. ພໍທັງສອງອອກຈາກບໍລິເວນໝູ່ບ້ານນັ້ນແລ້ວ, ບັນຍາກາດລອບໂຕກໍເບິ່ງສົດໃສຂຶ້ນກວ່າເກົ່າ, ລົມພັດເຢັນສະບາຍ, ຕົ້ນໄມ້ນ້ອຍໃຫຍ່ເບິ່ງມີຊີວິດຊີວາກວ່າເກົ່າທີ່ເຄີຍເປັນ. ການໄຂປິດສະໜາອະດີດຂອງໝູ່ບ້ານລ້າງ ບໍ່ພຽງແຕ່ຊ່ອຍປົດປ່ອຍສິ່ງທີ່ເຄີຍຖືກລຶ້ງລັດໄວ້, ແຕ່ຍັງເຮັດໃຫ້ຄຳສີກັບອ້າຍໝານໄດ້ຮຽນຮູ້ບົດຮຽນທີ່ສຳຄັນວ່າ ການຮຽນຮູ້ຮາກເຫງົ້າຂອງຕົນເອງ ແລະ ການເຄົາລົບອະດີດ ເປັນສິ່ງທີ່ບໍ່ມີວັນຈາງຫາຍໄປ. ຄຳສີເອີຍ, ຂ້ອຍບໍ່ເຄີຍຄິດວ່າຂ້ອຍຊິຜ່ານມາໄດ້ເລີຍແທ້ໆ. ມື້ນີ້ຂ້ອຍເໝືອນກັບວ່າໄດ້ເກີດໃໝ່ອີກເທື່ອເດີ້. ອ້າຍໝານເວົ້າຂຶ້ນດ້ວຍສຽງສັ່ນ ແຕ່ກໍເຕັມໄປດ້ວຍຄວາມສຸກ. ຂ້ອຍກໍຄິດຄືກັນອ້າຍ, ເຫດການທີ່ຜ່ານມາສອນໃຫ້ຂ້ອຍຮູ້ວ່າ ຄວາມເສຍສະຫຼະ ແລະ ຄວາມສາມັກຄີ ຄືສິ່ງທີ່ສຳຄັນທີ່ສຸດ. ຂ້ອຍດີໃຈຫຼາຍໆ ທີ່ມີອ້າຍຄຽງຂ້າງກັນມາຕະຫຼອດ. ຄຳສີຕອບດ້ວຍຮອຍຍິ້ມອ່ອນໂຍນ. ເມື່ອທັງສອງເດີນທາງກັບມາເຖິງໝູ່ບ້ານນາດົງຫຼວງ, ຊາວບ້ານຕ່າງພາກັນດີໃຈສຸດຂີດ. ທຸກຄົນຕ່າງອອກມາຕ້ອນຮັບ ແລະ ກໍໂຫ່ຮ້ອງກັນດັງສະໜັ່ນໝູ່ບ້ານດ້ວຍຄວາມສຸກລົ້ນ. ຄຳສີ, ອ້າຍໝານ, ພວກເຈົ້າຍັງມີຊີວິດຢູ່, ຂ້ອຍດີໃຈແທ້ໆ. ຜູ້ໃຫຍ່ສະໝານແລ່ນເຂົ້າມາກອດທັງສອງດ້ວຍຄວາມປື້ມປີຕິ. ຂ້ອຍບອກແລ້ວວ່າເຮົາຊິກັບມາເຮັດໃຫ້ໝູ່ບ້ານເຮົາຫາຍຈາກໂລກລະບາດໃຫ້ໄດ້. ຄຳສີເວົ້າດ້ວຍນ້ຳສຽງພາກພູມໃຈ ພ້ອມກັບຍື່ນແຫວນວິເສດໃຫ້ຜູ້ໃຫຍ່ສະໝານ. ຜູ້ໃຫຍ່ສະໝານຮັບຕົ້ນແຫວນດ້ວຍຄວາມດີໃຈ, ນ້ຳຕາໄຫຼລິນອອກມາຢ່າງລົ້ນຫຼາມ. ຄຳສີ, ເຈົ້າເປັນຜູ້ທີ່ກ້າຫານຢ່າງແທ້ຈິງ. ເຮົາບໍ່ມີວັນລືມຄວາມກ້າຫານ ແລະ ຄວາມເສຍສະຫຼະຂອງເຈົ້າກັບອ້າຍໝານດອກ. ເຈົ້າຄືວີລະບຸລຸດແທ້ໆ, ຄຳສີ. ສຽງຂອງຊາວບ້ານຄົນໜຶ່ງຮ້ອງຂຶ້ນມາ ແລະ ຊາວບ້ານສູ່ຄົນກໍພາກັນໂຫ່ຮ້ອງສຽງດັງກ້ອງໝູ່ບ້ານ. ຄາວໜຶ່ງ ຢາຈາກຕົ້ນແຫວນວິເສດກໍຖືກຕົ້ມແຈກຈ່າຍໄປໃຫ້ຊາວບ້ານທີ່ກຳລັງປ່ວຍ. ທຸກຄົນຕ່າງມີອາການດີຂຶ້ນຢ່າງເຫັນໄດ້ຊັດ. ໝູ່ບ້ານກັບມາຄຶກຄັກອີກເທື່ອ ແລະ ກໍມີຊີວິດຊີວາອີກຄັ້ງ. ເຢັນມື້ໜຶ່ງ, ໝູ່ບ້ານຈັດງານລ້ຽງສະເຫຼີມສະຫຼອງຢ່າງໃຫຍ່ໂຕ ເພື່ອຂອບຄຸນຄວາມເສຍສະຫຼະ ແລະ ຄວາມກ້າຫານຂອງຄຳສີກັບອ້າຍໝານ. ສູ່ຄົນແຕ່ງໂຕສວຍງາມມາຮ່ວມງານກັນຢ່າງຄຶກຄັກ. ຄຳສີ, ຂ້ອຍຂອບຄຸນເຈົ້າຫຼາຍໆ ທີ່ເສຍສະຫຼະເພື່ອເຮົາສູ່ຄົນ. ຜູ້ໃຫຍ່ສະໝານກ່າວຂຶ້ນໃນງານດ້ວຍນ້ຳສຽງທີ່ຈິງໃຈ. ຂ້ອຍກໍຊຶ້ງໃນນ້ຳໃຈທຸກຄົນທີ່ຊ່ອຍເຫຼືອກັນມາຕະຫຼອດ. ຂ້ອຍແຄ່ເຮັດຕາມສິ່ງທີ່ເຮົາຄວນເຮັດ. ຄຳສີຕອບຢ່າງຖ່ອມຕົນ. ໃນຂະນະທີ່ຄຳສີກຳລັງນັ່ງຍິ້ມຢູ່, ສາຍຕາຂອງເຂົາກໍຫັນໄປສົບກັບສາຍຕາຂອງຄຳແພງ, ສາວງາມແຫ່ງໝູ່ບ້ານດົງຫຼວງ ທີ່ກຳລັງມອງມາຫາເຂົາດ້ວຍແວວຕາທີ່ຊື່ນຊົມ. ຄຳແພງຍິ້ມໃຫ້ຄຳສີຢ່າງອ່ອນຫວານ ກ່ອນຊິເດີນເຂົ້າມານັ່ງໃກ້ໆ. ເຈົ້າກ້າຫານຫຼາຍ, ຄຳສີ, ຂ້ອຍພູມໃຈໃນໂຕເຈົ້າເດີ້. ຄຳແພງເວົ້າຂຶ້ນຄ່ອຍໆ ດ້ວຍຮອຍຍິ້ມອັນແສນຫວານ. ຂ້ອຍບໍ່ໄດ້ກ້າຫານຂະໜາດນັ້ນດອກ, ຄຳແພງ. ຂ້ອຍແຄ່ຄິດວ່າຕ້ອງເຮັດທຸກຢ່າງເພື່ອຄົນທີ່ຂ້ອຍຮັກ ແລະ ໝູ່ບ້ານຂອງເຮົາ. ຄຳສີຕອບຢ່າງຈິງໃຈ. ຂ້ອຍດີໃຈຫຼາຍທີ່ເຈົ້າກັບມາໄດ້ຢ່າງປອດໄພ. ຂ້ອຍເຝົ້າຄອຍເຈົ້າຊຸມື້. ຄຳແພງເວົ້າ ພ້ອມກັບກົ້ມໜ້າດ້ວຍຄວາມເຂີນອາຍ. ຄຳແພງ, ຖ້າຂ້ອຍກັບມາບໍ່ໄດ້ເຫັນໜ້າເຈົ້າ, ຂ້ອຍຄົງຊິເສຍໃຈໄປຕະຫຼອດຊີວິດແທ້. ຄຳສີເວົ້າດ້ວຍນ້ຳສຽງຈິງຈັງ. ຜູ້ໃຫຍ່ສະໝານທີ່ຢືນຢູ່ໃກ້ໆ ໄດ້ຍິນສຽງສົນທະນາຂອງທັງຄູ່ ກໍຍິ້ມ ແລ້ວກໍເອີ່ຍຂຶ້ນສຽງດັງວ່າ, ມື້ນີ້ຄຳສີກໍໂຕເປັນບ່າວແລ້ວ. ຊິບອກໃຫ້ຮູ້ໄວ້ເດີ້ ຂ້ອຍເຫັນດີເຫັນງາມ. ຖ້າເຈົ້າທັງສອງຄົນຮັກກັນ ຂ້ອຍກະຍິນດີນຳຫຼາຍໆເດີ້. ສຽງໂຫ່ຮ້ອງຂອງຊາວບ້ານດັງກຶກກ້ອງອີກເທື່ອ. ຄຳແພງກົ້ມໜ້າຍິ້ມເຂີນ, ສ່ວນຄຳສີກໍຍິ້ມກວ້າງຢ່າງມີຄວາມສຸກ. ໃນງານສະຫຼອງຄືນນັ້ນ ດຳເນີນໄປຢ່າງສະໜຸກສະໜານ, ມີທັງການຟ້ອນລຳ, ການສະແດງດົນຕີ ແລະກະການເວົ້າເລື່ອງລາວວີລະກຳການປະຈົນໄພຂອງຄຳສີກັບອ້າຍໝານ ຈົນດຶກດື່ນດວງດາວເຕັມຟ້າ. ເຖົ້າຜູ້ແກ່ໃນໝູ່ບ້ານໄດ້ກ່າວສອນສູ່ຄົນໃນງານລ້ຽງວ່າ, ຈຳໄວ້ເດີ້ທຸກຄົນ, ຄວາມເສຍສະຫຼະ ແລະ ຄວາມສາມັກຄີ ຄືມົນວິເສດທີ່ແທ້ຈິງ ທີ່ຊິຊ່ອຍໃຫ້ເຮົາຜ່ານພົ້ນທຸກຢ່າງໄປໄດ້ດ້ວຍດີ. ຄຳສີກັບອ້າຍໝານຍິ້ມໃຫ້ກັນຢ່າງມີຄວາມສຸກ ແລະ ພູມໃຈ. ພວກເຂົາໄດ້ຮຽນຮູ້ແລ້ວວ່າ ຫົວໃຈທີ່ກ້າຫານເຕັມໄປດ້ວຍຄວາມເສຍສະຫຼະເພື່ອຜູ້ອື່ນ ຄືຄາຖາທີ່ແທ້ຈິງ ທີ່ຈະນຳຄວາມສຸກມາສູ່ທຸກຊີວິດ ແລະ ເລື່ອງລາວການປະຈົນໄພຂອງພວກເຂົາ ກໍກາຍເປັນຕຳນານແຫ່ງບ້ານນາດົງຫຼວງທີ່ສືບທອດຕໍ່ກັນມາຊົ່ວລູກຊົ່ວຫຼານ. ຂໍໄດ້ຮັບຄວາມຂອບຄຸນຈາກພຸດທະຄົມ Channel. ຫາກທຸກທ່ານຕ້ອງການຈະໃຫ້ນຳສະເໜີເລື່ອງລາວໃດ, ໂປດສະແດງຄວາມຄິດເຫັນໄວ້ທີ່ໃຕ້ຄລິບໄດ້ເລີຍນະຄັບ. ຂອບຄຸນຄັບ.